ܐܡܝܢܐ ܐܕܘ ܡܕܒܪܢܐ ܚܕܬܐ ܘܥܬܝܩܐ ܕܐܘܚܝܐ ܕܐܬܘܪܝܐ ܕܐܠܡܢܝܐ ܐܕܘ ܪܝܦܝ ܡܣܥܝܬܐ، ܒܫܝܢܐ ܒܫܠܡܐ ܡܠܦܢܐ ܥܙܝܙ ܣܥܝܕ. ܒܫܝܢܐ ܒܘܚܬܬܝ، ܬܘܕܝ ܣܓܝ. ܟܝܒܘܟ ܟܪܝܘܝܬ ܡܕܟܪܬ ܐܕܝܘܡܐ ܐܝ ܕܪܒܐ ܫܦܐ ܐܠܘܡܘܕܐ؟ ܝܐ ܒܫܪܠܐ ܐܠܘܡܘܕܐ ܫܦܐ، ܝܥܢܝ، ܡܕܐ ܕܚܙܐ ܠܝ ܓܠܒܐ ܚܘܕܪ̈ܐ ܘܗܕܘܡܐ ܡܐ ܚܘܕܪܝܕܢ ܕܐܠܡܢܝܐ ܘܐܬܝܠܢ ܐܣܬܐ ܡܐ ܚܘܕܪܝܕܢ ܕܟܬܝܘ ܒܒܝܢܐ ܘܟܬܝܘ ܕܣܘܝܣܪܐ، ܘܐܘܚܝܕܐ ܕܥܠܝܡܘܬܐ ܐܬܢ ܡܫܪܟܐ ܗܢ ܐܣܬܐ، ܝܥܢܝ، ܙܒܢܐ ܝܪܝܟܐ ܢܩܨܘܠܢ إنه ܐܘ ܡܢܝܢܢܐ ܪܒܐ ܕܐܬܐ ܕܡܫܪܟ ܘܕܒܐ ܐܘܪܢܝܕܐ ܘܕܒܐ ܩܘܠܝܕܐ، ܝܥܢܝ ܟܬܘܠܢ 47 ܗܕܘܡܐ ܕܟܬܘܠܗ ܩܘܠܐ ܒܘ ܠܘܡܘܕܢܐ، ܘܡܬܝܩܢܐ ܟܬܘ، ܝܥܢܝ، ܘܗܢܐ، ܝܥܢܝ، ܐܘ موضوع ܕܘܗܢܐ ܓܠܒܐ مسائل ܗܘܢ ܣܠܘܩܘܢ ܚܘܬܘ ܟܬܘ ܒܫܘܝܘܠܐ، ܒܣ ܡܬܝܩܢܐ ܒܚܪܝܬܐ ܡܛܝܢܐ ܠنتيجة ܓܠܒܐ ܟܐܝܣܬܐ ܘܚܕ ܠܩ ܡܪܠܗ ܐܣܬܐ ܢܦܩ ܒܠܒܐ ܒܣܝܡܐ ܘܒܠܒܐ ܟܐܝܣܐ، ܡܬܝܩܢܐ إنه ܐܠܘܡܘܕܐ عموماً ܟܬܘ ܟܐܝܣܐ ܘܡܛܝܠܗ نتيجة ܕܟܠܘܙܡܘ ܐܣܬܐ. ܘܡܕܐ ܕܟܬܘ ܐܘܠܨܝܐ ܐܕܝܘܡܐ، ܡܢ ܒܝܢ ܕܐܢ ܢܘܩܙܢܝ ܟܠܝܗܝ ܓܘܪܢ ܕܝ ܚܙܝܬܝܕܘܟ ܡܢܘܐ ܐܕܝܘܡܐ؟ ܝܐ، ܐܝܗܢܐ ܐܠܘܡܘܕܢܐ ܣܝܡ ܠܗ ܓܢ ܡܝܣܡ ܣܥܬܐ ܚܕܬܐ. ܗܘܝ ܐܘܠܢ ܩܛܪ̈ܐ ܕܡܝܢܐ ܒܣܥܬܐ ܩܡܝܬܐ ܘܐ ܣܒܒ، ܝܥܢܝ ܗܘܢ ܝܕܝܥܐ ܠܓܠܒܐ ܢܘܫܐ ܘܓܠܒܐ ܡܐ ܚܘܕܪܝܕܢ ܐܣܬܐ، ܠܟ ܠܘܙܡ ܕܡܢܘ ܠܗ ܐܘܥܕܐ، ܒܣ ܐܘ ܫܘܝܘܠܐ إنه ܐܝ ܣܥܬܐ ܚܕܬܐ لازم ܡܝܓܒܝܐ ܗܘܐ. ܘܐܡܐ ܕܘܢܐ ܕܟܬܘܝܐ ܡܨܝܪ̈ܐ ܕܡܝܢܐ ܒܗܢܐ ܒܫ ܬܫܪܘܪ̈ܐ، ܒܐܡܐ ܕܘܢܐ ܕܣܝܡ ܡܩܕܡܝ. ܝܥܢܝ ܡܩܕܡ ܠܢ ܬܫܪܘܪ̈ܐ على 7 8 ܝܪ̈ܚܐ ܕܦܐܬ ܘܡܕܐ ܕܣܡ ܠܢ ܘܡܬܝܩܢܐ ܐܗܐ ܗܕܡ̈ܐ ܟܠܗ ܐܣܬܐ ܟܬܘܝܐ ܦܨܝܚ̈ܐ ܒنتيجة ܕܬܫܪܘܪ̈ܢܝ، ܘܠܝܟܘ ܕܡܛܝܢܐ ܘܒܦܠܚܘܢܝܕܢ. ܕܡܝܢܐ ܡܝ ܚܣܪܐ إنه ܩܕܪܝܢܐ ܒܫ 7 8 ܝܪ̈ܚܢܝ ܡܕܥܪܝܢܐ ܚܝܠܐ ܠܚܘܝܘܕܝܕܢ ܐܪܟܐ ܒܐܠܡܢܝܐ، ܡܘܕܥܝܢܐ ܐܫܡܐ ܕܘ ܚܘܝܘܕܝܕܢ ܐܪܟܐ ܒܐܠܡܢܝܐ ܘܒܫ ܫܘܬܘܣ̈ܐ ܘܒܐ ܕܘܟܘܬܐ ܕܟܬܢܐ ܐܘܠܨܝܐ. ܘܒܘ ܕܪܩܘܒܠ ܩܡܘ ܐܣܬܐ ܟܝܬܘ ܡܕܐ ܓܠܒܐ ܕܟܬܢܐ ܬܢܝܚܐ ܘܠܓܢܐ ܗܘܐ ܐܝ ܡܥܕܪܢܘܬܐ ܕܟܝܒܢ ܣܝܡܝܢܐ ܠܗ ܠܘ ܐܬܪܐ ܘبشكل، ܝܥܢܝ بشكل خصوصي ܐܣܬܐ ܗܢܐ ܡܥܕܪܢܘܬܐ ܕܟܒܥܝܢܐ ܡܝܣܘܡܐ ܒܘ ܐܬܪܐ ܒܓܙܪܬܐ ܕܣܘܪܝܐ، ܕܩܕܪܝܢܐ ܡܫܪܝܢܐ ܒܝܗ ܘܕܡܛܝܢܐ ܗܠ ܐܕܝܘܡܐ ܠܕܪܓܐ ܡܕܐ ܫܦܝܪܐ، ܕܗܘܐ ܝܥܢܝ ܠܥܬܝܕ ܡܟܡܠܝܢܐ ܐܘ ܕܪܒܢܐ ܠܓܢ ܕܗܘܐ ܝܘܬܪܢܐ ܘܠܐ ܣܢܝܩܘܝܐ ܕܟܬܠܢ ܒܘ ܐܬܪܐ ܕܗܘܐ ܠܢ ܡܥܕܪܢܘܬܐ ܟܐܝܣܬܐ. ܒܣ ܟܪܝܘܝܬ ܟܬܠܘܟ ܗܬܐ ܟܡܕܒܪܢܐ ܐܘ ܐܝ ܨܚܬܐ ܕܡܓܒܝܐ ܐܕܝܘܡܐ، ܟܕܗܘܠܟܘ ܐܘ ܟܬܠܘܟ ܗܬܐ program ܬܚܪܙܬܐ ܠܓܢ ܕܬܪܬܝ ܫܢ̈ܐ ܕܩܡܘܬܝܢܐ ܡܢ ܦܠܚܘܢܐ ܟܒܥܝܬܘ ܕܣܝܡܝܬܘ ܒܘ ܚܝܘܕܐ؟ ܝܐ، ܐܢܝ ܫܢ̈ܐ ܕܡܚܬܝܠܢ ܕܡܝܢܐ ܡܝܩܡ ܙܒܢܐ ܒܘ ܓܘܒܘܝܐ ܕܦܐܬ ܒܝܪܚܐ ܕܐܟܬܘܒܪ ܕܫܢܬܐ ܕ17، ܐܢܝ ܫܢ̈ܐ ܟܒܥܝܢܐ ܡܟܡܠܝܢܐ ܠܗ. ܘܕܪܓܐ ܩܡܘܝܐ ܕܡܘܕܥܝܢܐ ܐܘ ܚܝܘܕܝܕܢ ܐܪܟܐ ܒܐܠܡܢܝܐ ܘܕܥܒܪܝܢܐ ܒܣܝܥܘܬܐ ܟܢ ܫܘܬܘܣ̈ܐ ܕܝ دولة، ܫܘܬܘܣ̈ܐ ܕܗܢܐ ܕܓܒܐ ܕܟܬܢܐ ܚܕܘܪܝܢܐ ܒܘ ܟܢܘܫܝܐ، ܒܘ ܫܘܝܘܠܐ ܕܘ integration ܕܗܘܐ ܠܢ ܓܠܒܐ ܥܒܘܪܐ ܒܘܗ، ܘܕܬܪܝ ܐܣܬܐ ܟܝܬܘ ܐܘ ܫܘܝܘܠܐ ܕܝ ܚܕܘܝܘܬܐ ܕܘ ܦܠܚܘܢܝܕܢ. ܐܕܝܘܡܐ ܓܠܒܐ ܦܨܝܚܢ إنه ܥܒܪ ܓܠܒܐ ܐܬܝ ܓܠܒܐ ܚܘܕܪ̈ܐ، ܕܐܢܝ ܒܠܟܐ 4 5 ܫܢ̈ܐ ܐܣܬܐ ܠܐ ܥܒܪܝ ܗܘܘ ܠܠܘܡܘܕܐ ܕܘ ܚܝܘܕܐ، ܘܟܬܠܝ ܐܣܬܐ ܣܒܪܐ ܓܠܒܐ إنه ܐܝ ܚܕܘܝܘܬܐ ܕܟܬܝܐ ܕܘ ܦܠܚܘܢܝܕܢ ܕܘܒܝܢܐ ܠܗ ܝܘܩܪܐ ܓܠܒܐ، ܕܚܘܕܪܝܢܐ ܓܘܪܫܝܢܐ ܓܠܒܐ ܫܘܬܘܣ̈ܐ، ܓܠܒܐ ܚܘܪ̈ܢܐ ܕܟܬܢܐ ܪܚܘܩܐ، ܚܘܕܪ̈ܐ ܕܟܬܢܐ ܪܚܘܩܐ ܕܥܒܪܝܢܐ ܩܗܪܬܐ ܒܘ process ܒܘ ܥܒܕܐ ܕܘ ܚܝܘܕܢܐ. ܘܠܐ ܛܘܥܝܢܐ ܐܣܬܐ ܕܡܠܝܢܐ ܩܗܪܬܐ، ܐܝ ܕܘܣܐ ܕܡܚܠܩܘܠܢ ܠܓܢ ܐܘ ܥܕܪܢܐ ܕܝ ܓܙܪܬܐ ܒܣܘܪܝܐ، ܐܘ ܥܕܪܢܐ ܕܘ ܥܡܝܕܢ ܕܡܝܢܐ ܒܘ ܥܝܪܩ ܘܒܕܘܟܘܬܐ ܐܚܪܢܐ ܕܗܘܐ ܠܢ احتياج. ܗܬܟ ܕܘܒܝܢܐ ܠܗ ܝܘܩܪܐ ܓܠܒܐ، ܘܕܘܒܝܢܐ ܠܗ ܐܣܬܐ ܝܘܩܪܐ ܦܘܠܝܛܝܩܘܝܐ ܐܣܬܐ ܠܘ ܥܡܝܕܢ. ܣܘܢܕܝܢܐ ܠܗ ܦܘܠܝܛܝܩܘܝܬ، ܩܕܪܝܢܐ ܕܡܝܢܐ ܓܠܒܐ ܬܪܝ ܬܠܘܬ ܟܘܪ̈ܐ ܕܗܘܐ ܠܢ ܡܡܠܠܐ ܥܡ حكومة ܗܪܟܐ، بشكل خصوصي ܐܣܬܐ ܥܡ ܘܙܝܪܘܬܐ ܕܠܪܘܐ ܗܘܝ ܠܢ ܡܡܠܠܐ ܠܓܢ ܐܝ ܡܥܕܪܢܘܬܐ ܐܣܬܐ ܘܠܓܢ ܐܘ ܫܘܝܘܠܐ ܦܘܠܝܛܝܩܘܝܐ ܕܟܬܠܗ ܐܘ ܥܡܝܕܢ ܛܡܐ ܒܘ ܐܬܪܐ، خصوصاً ܒܩܡܫܠܘ ܘܒܓܙܪܬܐ ܟܘܠܗ، ܡܓܪܒ ܠܢ إنه ܢܩܠܝܢܐ ܐܝ ܨܘܪܬܐ ܕܟܬܝܐ ܛܡܐ ܗܪܟܐ ܠحكومة ܕܪܟܐ ܕܐܠܡܢܝܐ ܐܣܬܐ. ܬܘܕܝ ܣܓܝ، ܐܘܕܘ ܡܟܦܝܘܢܐ ܝܘ ܡܬܝܩܢܐ ܠܓܢ ܕܐܕܝܘܡܐ ܫܡܐ ܒܛܝܠܬ ܐܣܬܐ. ܛܠܒܢܘܟ ܡܓܒܐ ܕܝ ܩܪܬܘ ܕܐܣܘܪܝܐ TV ܟܘܫܘܪܐ ܒܘ ܦܠܚܘܢܘ ܡܬܘܢܘܝܘ ܕܘ ܚܝܘܕܘ، ܘܐܠܘܟ ܒܕܐܬ ܣܬܐ ܕܗܘܬ ܡܕܒܪܘܢܘ ܢܩܠܐ ܚܪܬܘ ܟܘܫܘܪܐ ܐܠܘܟ ܣܬܐ. ܬܘܕܝ ܣܓܝ ܠܓܢܘܟ ܣܬܐ، ܟܘܕܥܢܘ ܗܬ ܣܬܐ ܒܛܝܠܐ ܕܓܠܒܐ، ܘܠܐ ܝܘܡܐ ܝܪܝܟܘ ܗܘܐ، ܘܬܘܕܝ ܣܬܐ ܓܠܒܐ ܠܐܣܝܪܝܐ TV ܠܘ team ܕܝܕܗ ܥܠ ܐܘ ܦܠܚܘܢܘ ܕܟܣܘܝܡ، ܘܟܡܬܝܩܢܘ ܕܚܙܝܢܐ ܚܕܘܕܐ ܒܓܝܪ ܙܒܢܐ ܣܬܐ.